ସମସ୍ତଙ୍କୁ ଜୁହାର। ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଆପଣମାନଙ୍କୁ ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଦେଖୁନ୍, ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଆମର୍ ପାଖାପାଖି 300 କିଲୋମିଟରରୁ ବୌଦ୍ଧ ଜିଲ୍ଲାର ଭାଗେ 100 କିଲୋମିଟର, 100ରୁ ଅଧିକା କିଲୋମିଟର। ଆଉ ତାହିଁର୍ ଭିତରେ ଆମର୍ ପୁରୁଣା କଟକ ପରେ ପରେ ଚାର୍ ଛକ୍, ଆଉ ପୁରୁଣା କଟକର ପରେ ପରେ ଏକା ପାହାଡ଼ ପର୍ବତ ଆରମ୍ଭ। ଆପଣମାନେ ଅଳ୍ପେ ବହୁତ ସମସ୍ତେ ଜାଣିଥିବେ। ଆଉ ଇ ଭିତରେ ଆମର୍ ନ୍ୟାସନାଲ୍ ହାଇୱେକେ ବହୁତ ଜାଗାରେ ରେଲ୍ ଲାଇନ୍, ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ଟା ବହୁତ ଜାଗାରେ କ୍ରସ୍ କରୁଛେ। ଆଉ ଏଇଟା ଦେଖୁନ୍, NH 57। ଆମେ ଆସିଛୁଁ, ଆମର୍ ଚାର୍ ଛକରୁ ଜଷ୍ଟ 3-4 କିଲୋମିଟର ଆଗେ ଅଛୁଁ। ଆଉ ଇ ଜାଗାରେ ବି NH 57କେ କ୍ରସ୍ କରବା ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲ୍ ଲାଇନ୍। ଆଉ ଇଠାନୁ ଜଷ୍ଟ କିଛି ବାଟ ଆଗେ କରଡ଼ା କୋଠା ବୋଲି ଗୁଟେ ଜାଗାଟେ ଅଛେ, ଜଷ୍ଟ ଇନୁ 4-5 କିଲୋମିଟର ଆଗେ ଅଛେ। ଆଉ ସେ ଜାଗାରେ ଗୁଟେ ଟନେଲର ମୁହୁଁଟା, ମାନେ ଟନେଲର ଯେନ୍ ଦୁଇଟା ସାଇଡ୍ ହେବା, ଗୁଟେ ଟନେଲର ମୁହୁଁଟା ବାହାରିଛେ, ସେ ଜାଗାରେ ଅଛେ। ଆଉ କିଛି ଦିନ ଆଗରୁ, କିଛି ସପ୍ତାହ ଆଗରୁ, କିଛି ମାସ ଆଗରୁ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ମାନେ ଏନ୍ତା ପ୍ରୋଗ୍ରେସ୍ ନାଇଁ ହେଇ, ବହୁତ ତେଜ ରଫ୍ତାରରେ କାମ ଚାଲିଛେ। ଦେଖୁନ୍, ବର୍ତ୍ତମାନ ବି କାମ ଚାଲିଛେ ଆଗେ। ଆଉ ଇ ଜାଗାରୁ କିଛି ଦୂର ଆଗକେ ଗଲା ପରେ ଏଇଟା ଟୁୱାର୍ଡସ୍ ଚାର୍ ଛକ ରେଲୱେ ଷ୍ଟେସନ୍, ଚାର୍ ଛକ ପୁରୁଣା କଟକ ଆଡ଼େ। ଆଉ ଇ ସାଇଡ୍ ଯିବା ଆମର୍ ଆରେଣୀଗଡ଼। ଆପଣମାନେ ତ ସୋସିଆଲ ମିଡ଼ିଆରେ ଦେଖୁଥିବେ, ବିଭିନ୍ନ ସମୟରେ ନ୍ୟୁଜ୍ ମାନେ ଆସୁଛେ ଆମର୍ ମିନିଷ୍ଟ୍ରି ଅଫ୍ ରେଲୱେଜ୍ ନୁ ହେଲା କି ଇଷ୍ଟ କୋଷ୍ଟ ରେଲୱେରୁ, ଯେ ବହୁତ ଜଲ୍ଦି ଆମର୍ ବୌଦ୍ଧବାସୀ ରେଲ୍ ଦେଖବେ, ରେଲ୍ ଚାଲବା, ବହୁତ ଦିନର ସପନ ପୁରା ହେବା। ଇଟା ମାନେ ବାରମ୍ବାର କୁହା ହଉଛେ। ଆଉ ଆମେ ଗ୍ରାଉଣ୍ଡ ଲେଭେଲରେ ବି କାମ ଦେଖୁଛୁଁ, ବହୁତ ବଢ଼ିଆ ତେଜ ରଫ୍ତାରେ ଚାଲୁଛେ। ଇନ୍ ଟାଇମ୍ ନାଇଁ ହେଲେ ବି ଠିକ୍ ଟାଇମ୍ରେ ନିଶ୍ଚିତ ଭାବେ ଇ ପ୍ରୋଜେକ୍ଟ କମ୍ପ୍ଲିଟ୍ ହେବା, ଯେନ୍ ହିସାବେ କାମ ଚାଲିଛେ। ଏତେ ଟନେଲ୍ ୱାର୍କ, ଏତେ ରୋଡ୍ ଓଭର ବ୍ରିଜ୍, ଏତେ, ତାପରେ ବହୁତଟେ ଜାଗାରେ ମାନେ ଆମର୍ ଭାଇଡକ୍ଟ ମାନେ ତିନିଟା ଚାରିଟା ବନବାର ଖବର ଆମର୍ ପାଖେ ଅଛେ। ଆଉ କିଛିଟା ଜାଗାରେ ଆପଣମାନେ ସମସ୍ତେ ଜାଣିଥିବେ ଯେ ରେଷ୍ଟ୍ରିକ୍ଟେଡ୍ ଏରିଆ, ସବୁ ଜାଗାକେ ଯିବାର ସମ୍ଭବ ନାଇଁ ହେବାର୍। ଆଉ ମୁଇଁ ଆପଣମାନଙ୍କୁ କମିଟମେଣ୍ଟ କରିଥିଲି ବଲାଙ୍ଗୀର ଖୋର୍ଦ୍ଧା ରେଲୱେ ପ୍ରୋଜେକ୍ଟର ପ୍ରତ୍ୟେକ ଜାଗାକେ ଯାଇକରି ଆପଣମାନଙ୍କୁ ଭିଡ଼ିଓ ଦେଖାବାର୍ ଲାଗି। ଆଉ ବହୁତ ଚେଷ୍ଟା କରୁଛେଁ ଆପଣମାନଙ୍କର ପାଖକେ ସବୁନର୍ ଭିଡ଼ିଓ ପହଞ୍ଚାବାର୍ ଲାଗି। ବହୁତ ଦୁଃଖ ଦୁର୍ଦ୍ଦଶା ଭିତରେ ଏକା। ଦେଖୁନ୍, ଏନ୍ତା ବହୁତଟେ ଜାଗାରେ ଇ NH 57କେ କ୍ରସ୍ କଲା ବାଗିର୍ ବହୁତଟେ ପାଞ୍ଚଟା ଛଅଟା ଜାଗାରେ ଇ ରୋଡ୍କେ କ୍ରସ୍ କରୁଛେ। ଆଉ ବଲାଙ୍ଗୀର ଖୋର୍ଦ୍ଧା ରୋଡ୍ ରେଲୱେ ଲାଇନ୍ ପ୍ରୋଜେକ୍ଟର ସବୁବେଲେ ଅପଡେଟ୍ ଜାଣବାର୍ ଲାଗି ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ୱାଚ୍ କରୁନ୍। ତାର୍ ବାହାରେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।